ትረይም ወቀሮም ነጋጉም ቴሌቪዝዮን ኤርትራ ታበለ ለኩም ሓይሳም ወሓይሳት መጣበላትና። السلام عليكم። ምን እንነት ሌና እግል ዮም ምሴት ድሉ ኢላ አክባር እንቀድምልኩም። አክባር ለቀርግልኩም መሐመድ ጅማ መሐመድ ዑመራና ካሰልፍ ላባይ ርሱ። 28 ዝክረት ዓመለት ፍንቀል እግል አግመኖት ገብእ ለጸንሐ ወራታት ተማም። ዲብ መጃል ዓፍየት ለሰጀለት ዐውቴ ዳይመት እግል ትግበእ ጅህድ ሕበር ክምሰል አትሐዘ ሊካት ቀደመት። እት አፍዓበት 25 አንሳት እግል ክልኤ ወሬሕ ለአተላለ ተእሂል ተሀበያ። ቻይና ሸኮት አሜሪካ እግል ሸይጠናታ ለትፈጠረት ዳዕየት እት ትብል ወስፈታ። ውቁል ልኡክ ሕኩመት ቅብለት ኮርያ ለመርሐ ወፍድ ግብለት ኮርያ ታ። ትርክ 25 ዐስከሪሃ ክምሰል ቀተለው ለአመት። 28 ዝክረት ዓመለት ፍንቅል፣ ፍንቅል ብሸራት ተሕሪር ሐንቴላት እብል ስቅራት ምን ዮም 9 እስክ 11 ፈብራይር እብ ነያረት እግል ትትዐየድ እብ ምጅተማዕ ገብእ ለጸንሐ ወራታት ክምሰል ተማ ርኢስ ለጅነት አዕያድ አቅሊም ቅብለት በሐር ቀያሕ አሰይድ ስራጅ ሐጂ ሸርሐ። ሰይድ ስራጅ እግል ኢሬና ዲብ ሀበያ ሐብሬ ለዒድ እግል ቀደም 28 ሰነት ለገአት ዐመልየት ወዲባ ለገአ ዐጃይብ ለሸሬሕ ዲብ ገብእ፣ ሰበ ለጅነት እንዴ ትየመመ ክል ምነንካት ወካታ እንዴ ነሰት እብለ ወዴቱ ወቀይ መዲነት ባጼዕ ጋሾታታ እግል ትትከበት ዱሊት ክምሰል ህሌት ሐበራ። እሊ እግል ሰለስ ምዕል ለገብእ ዒድ እግል አግመሎት ዳሳት ምጅተማዕ፣ ነሻጣት ርያደት ወኬዋ፣ ማርሺን ዐስከሪ ወካርኒቫል ሸዐብ፣ ባዛር ናይ ዓዳት ወፈን ሄሰት ለከምክም 14 በራምጅ ዱሉይ ክምሰል ሀላ ሰይድ ስራጅ እብ ተውሳክ ወድሐ። እምበል ዲብ ክድመት ማይ፣ መዋሰላት፣ ካህረበት ክምሰሌመ መአሰሳት ሃይበት ከደማት ካፊ መዳላይ ዋድያት ክምሰል ሀላ ለሸርሐ ሰይድ ስራጅ፣ ምስል በዲል ለዐለ መዋሰላት መዲነት እግል ልትወሰክ ወሊዚድ ዲብ ባጼዕ ወድዋራታ አተቡሳት ዱልያት ክምሰል ሀለያ፣ ምን ብዕድ እንክራት ለመጽኦ ቤጽሐት አውለውየት እግል ልርከቦ እብ ራትዐት ወሻፍገት ገበይ እት ላለሐዝዋ እግል ለብጽሖ ምስል መዋሰላት ምድር ወሸሪከት ሐራት እትፋቅየት ጋብአት ክምሰል ህሌት አከደ። እብ ደረጀት ወጠን ዲብ መጃል ዓፍየት ለሰጀለት ዐውቴ ዳይመት እግል ትግበእ ጅህድ ሕበር ሰብ መቅደረት ዓፍየት ወጀሃት ሕኩመት እግል ትዕቤ ወዚረት አምነ ኑር ሕሴን ዲብ አቅሊም ግብለት ዲበ ገአ እጅትማዕ ተቅይም ትላኬት። ዲበ ዲብ ዮም 1 ወ2 ፈብራይር ዲብ መዲነት መንደፈራ ለገአ እጅትማዕ ዲበ ሐልፈያ ሰኖታት አምራድ እብ ዓመት ወሕማም ዐዶ HIV ኤድስ ጥጋዕ ወቲቢ ህዬ እብ ፍንቱይ እግል ሀወኖት እተ ክምሰሌመ ቅያስ ሞት እማት ወአጀኒት ዲብ በዳህረት ደረጀት እግል ልትከሬ ለሰርገለ በርናምጅ ለተአደምዕ ፍገሪት ክምሰል ትረከበት ምኑ እንዴ ሐበረት ወዚረት አምነ፣ እለ ፍገሪት እለ እግል ትትሐፈዝ ወትትወሰክ ዝያድ ካድም ክምሰል ለአትሐዜ ፈሀመት። መትመዳድ መአሰሳት ዓፍየት እብ ኑዕየት ወበቃዐት እተ ክምሰሌመ ወጀዶት ደዋ ወመቅደረት አዳም ክም ፈይሕ ወለዐቤ እግል ልግበእ ለሰርገለ ወራታት ፍገሪት ሰኔት ክምሰል ዐለት እግሉ እንዴ ሐበረት፣ በቃዐት ከደማት ዓፍየት እብ ዓመት እግል ትዕቤ ናይ 5 ሰነት እስትራትጅየት እንዴ ፈግረት ልሸቄ እበ ክምሰል ሀለ ሸርሐት። መስኡል ፈርዕ ውዛረት ዓፍየት አቅሊም ግብለት አሰይድ የማነ ሀይለ ዲብ ሰነት 2017 ለሰርገለ በራምጃት ወሄራር እበ ከስስ ዲበ ቀደመ ተቅሪር፣ ፈድል ጅህድ ሕበር ወመአሰሳት ዓፍየት ወምጅተማዕ ሕማም ጥጋዕ ምስል ናይ ሰነት 2016 ልትረአ ዲብ ሀላ እብ 55 ምእታይት ክምሰል ነቅሳ፣ ሐዲስ መትጸባጥ HIV ኤድስ ዲብ በዳህረት ደረጀት ክምሰል ከረ ሐበራ። ህቱ እንዴ አትላ ምን ሐይዋናት ዲብ አዳም ለለዐዴ ሕማማት ወለኢለዐዴ ሕማማት መትሐሳር ለለአትሐዝዮ ክምሰልቱ እንዴ ሸርሐ መሻረከት ወፈሀም ምጅተማዕ እግል ትዕቤ ትፋነ። እተ እጅትማዕ ዲብ 12 ምዴርያት ዝያድ 325,000 ናሙስያት ክምሰል ትወዘዐ፣ ምን 6 እስክ 5 ሰነት ለዐማሮም ዝያድ 83,000 አጀኒት ቪታሚን ኤ ክምሰል ተሀየበ እበ ምዴርያት ዲበ ትቀደመ ተቅሪር ሸርሐ። ሓክም አቅሊም ግብለት አሰይድ ኤፍሬም ገብረክርስቶስ ዲበ ቀደመ ከሊመት፣ ዲብ መጃል ዓፍየት ትትረከብ ለህሌት ዐውቴ ጅህድ ሰብ መቅደረት ወዲብ መጃል ገብእ ለህሌት ክስአት ረአስማል ለለርኤ ክምሰልቱ እንዴ ሐበረ፣ ነዳፈት ድዋር እንዴ አድመንከ ዓፍየት ምጅተማዕ እግል ትትሐፈዝ ለገብእ ወራታት እበ ትወቀለት እግል አተላሌ ክምሰልቱ ወድሐ። ዲብ አቅሊም ግብለት ሐቴ እስብዳልየት መርከዝየት፣ አርበዕ እስብዳልያት፣ ክልኤ እስብዳልየት መዕያ፣ ስዕ መርከዝ ዓፍየት ወ44 ዕያዳት ክምሰል ሀለያ ወሳይቅ ፈርዕ ውዛረት ዓፍየት ለአቅሊም ለሐብር። መሕበር ወጠን አዋልድ አንሳት ፈርዕ አቅሊም ምግብ ዲብ አንቀሶት ዴራይ ዓዳት እብ ዓመት እት ክሽቦ አንሳት ወህዳይ ምትሐት ዕምር እብ ፍንቱይ ለልትሐመድ ወራት ክምሰል ሸቃ ዲብ ዮም 2 ፈብራይር ዲብ ለገአ እጅትማዕ ሸርሐ። መስኡለት ፈሬዕ አንሳት አቅሊም ምግብ አሰይደ አለም በላይ ዲብ ለአስመዐተ ከሊመት፣ ዲብ እጅትማዒ፣ እቅትሳዲ፣ ሲያሲ ወእዳሪ ጋራት ለገብእ ወራታት ወፍገሪቱ ሐብሬ ሐቆ ለሀበት፣ ሰነት 2017 ዲብ ኩሉ መጃላት ለትርኤት መሻረከት ዲብ እለ ሰነት እላመ እግል ተአተላሌ አትፋቀደት። እት ምዴርየት ሰረጀቃ ወጋለ ነፍሒ ዲብ ወራታት ሐርስ ምን ተሐት ከዛናት ለሻርከ አንሳት እብ ጣቀት ጸሓይ ለሸቂ አርበዕ መቶራት ማይ ለተሀየበ ዲብ ሀለየ 20 አንሳት መትነፋዕት እሊ በርናምጅ ክምሰል ገአያመ ተአምረ። እት ደንጎባ አሰይደ አለም ዲብለ ገብእ ሕርያን እዳርይን ወመመቅርሐት ሽቅል ጋርዘ አንሳት ድህርት ክምሰል ዐለት እንደ ሸርሐት፣ አንሳት ለልትሄበን ለሀለ በክት እንደ ትነፈዐያ እቡ መሻረከተን ዲብ መጃል ሲያሲ እግል ልዕቤ አትፋቀደት። ምሽርቀት ዲብላ ቀደሞ ረአይ ህዬ፣ ምህሮ ቃኑን እብ ለትወቀለት እግል ልትከደም እግሉ፣ እት መሐብር ሽባን አንሳት ዝያድ በክት እግል ልትሄበን፣ በርናምጅ ተድቢር ወሰልፈት እብ ለትወቀለት እግል ልሸቄ እግሉ ለልብል ወብዕድ አራት ቀደመ። እት አቅሊም ምግብ ዲብ 1060 መጃምዕ ለትከምከመያ ዝያድ 75,000 አንሳት አንፋር መሐበር ህለያ። እት አፍዐበት 25 አንሳት ሬፍዐት ዓይላት እብ መሕበር ወጠን ሸባባት ወደረሳ ኤርትርያ ለትነዘመ እግል ክልኤ ወሬሕ ለአተላለ ተእሂል ተሄበ። ሀደፍ እሊ ምህሮ እሊ እግል ህያብ ለገብእ ሰርጎ አሻም ወብዕድ ለከምክም ወራሽ ሽቅል እዴ እተይ አንሳት እግል አድመኖት ክምሰልቱመ ተአምረ። መስኡል መሕበር ወጠን ሸባባት ወደረሰ ኤርትርያ አቅሊም ቅብለት በሐር ቀያሕ ሻብ ኢድሪስ ዑስማን ዲበ አስመዐ ከሊመት፣ አንሳት እሊ እግሉ ራክበያ በክት እብ ዋጅብ እግል ልትነፈዐ እቡ፣ ርብሕ ለአለባ ሰልፈት እግል ትትሄበን ክምሰልቱ፣ እግል መአሰሳተን ህዬ እብ ዋጅብ እግል ለአትመቃርሐ ለሰደ ተእሂል እግል ልትሄበን ክምሰልቱመ አከደ እግለን። ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ ህዬ ለአትሐዝዮት ለተእሂል እንደ ወደሐ፣ ክእኒ ለመስል ተእሂል እግለ መሻክል ለበን አንሳት እግል ልትሄበን እግል ልተላሌ አትፋቀደ። ሐይሳም ወሐይሳም ጠብላትና ለእግሉ ታብዕ ለዐልኩም አክባር ዐድቱ፣ ሐቆ ለሐጫን መትዐደይት ዲብ አክባር ካርጅ ታብዐት። ሕኩመት ቻይና ወመአሰሰት ማልየት አሜሪካ፣ ቻይና እግል ቬኔዙዌላ ትወድየ ለህሌት ሰዳይት እቅትሳድ ወሰልፈት እግል መዋጥኒን ለዐድ ዲብ ለትኬለመ ድብር ሸምም ሀላ ዲብ ትብል ለቀደመቱ ሸክወት ነክረት። ሕኩመት ቻይና እሊ ሸርሕ እሊ ለአፍገረት ውቁል በዐል መዝ ማልየት አሜሪካ፣ ቻይና ዲብ ጥራይ አርዛቅ፣ አላት ወሕዱድ ለአለባ ሰዳይት ማል እንደ ረከዘት፣ ዲብ ግብለት ወምግባይ አሜሪካ ትወድየ ለህሌት ወራታት እግለ ድወል ለመንጠቀት እብ ዓመት ወእግል ቬኔዙዌላ ምን መንፈዐቱ መደረቱ ክምሰል በዜሕ ሐቆለ ሸርሐቱ። ባንሳል ውዛረት ካርጅየት ቻይና ዲብ ዮም 5 ፌብራይር ዲብ አፍገረዩ ሸርሕ ሰሐፊ፣ ቻይና እግል ቬኔዙዌላ ለተህይባ ሰዳይት ወሰልፈት እብ ሕኩመት ወሸዐብ ቬኔዙዌላ ክምሰል ትትአየድ እንደ ወደሐ፣ ሸክወት አሜሪካ ክፈል ናይላ ቻይና እግል አትካፍኦት ወእግል ሼጠኖት ቅብለት ቻይና ገብእ ለህላ ፊራረ ደዓየት ክምሰልቱ አከደ። ለበዐል ንሳል እንደ አትላ፣ ዲብ ፍንገ ቻይና ወቬኔዙዌላ ለህሌት ሰዳይት እቅትሳድ እግል ክልኤ ለጅሀት እባ ለለአከስብ መብደእ ለትበኔት ክምሰልተ እንደ ሸርሐ፣ እብ መአሰሳት ማልየት ክምሰል ትትመቃረሕ አመርደ። እሊ ውቁል በዐል ሰልጠት አሜሪካ ዲብ ቻይና ቀደመ ለሀላ ሸክወት፣ ግረ ሐቴ ምዕል ናይለ ወዚር ካርጅየት አሜሪካ ሬክስ ቲለርሰን ዲብ ቬኔዙዌላ እንግላብ እግል ልግባእ ሐቆለ ቀደመዩ ጠለብ ተሌ ህሌት። ድወል ግብለት አሜሪካ እግለ እብ ወዚር ካርጅየት አሜሪካ ሬክስ ቲለርሰን፣ ዴሽ ቬኔዙዌላ እግል ሕክም ኒኮላስ ማዱሮ እግል ልደርግጎ ቀድሮ ሐቆለ ቤላ፣ እት ቬኔዙዌላ ምን ገበይ ሰላም ለሸክፈ ሕክም ክምሰል ኢልትከበታ ሸርሐ ሀለያ። እት እፍትታሕ ናይላ ምን ዮም 9 ፈብራይር እንደ አንበተ ዲብ ግብለት ኮርያ መዲነት ፒዮንግቻንግ ለገብእ ጅግረ ኦሎምፒክ ሐጋይ ለሻርክ ውቁል ልኡክ ሕኩመት ቅብለት ኮርያ ዲብ ዮም 5 ፈብራይር ግብለት ኮርያ ሐቆለ አታ ከብተ ናይረት ክምሰል ገብአት እግሉ ዔማታት ምን ለባካ ሸርሐያ። ተለፍዝዮን ሕኩመት ቅብለት ኮርያ ዲብ ለቀደመዮ አክባር፣ ለርኢስ ውቁል ምጅልስ ሸዐብ ቅብለት ኮርያ ኪም ጆንግ ናም ለልትመራሕ ውቁል ወፍድ ሕኩመት ቅብለት ኮርያ ግብለት ኮርያ ክምሰል አተ አከደ። ባንሳል ሕኩመት ግብለት ኮርያ ዲብ ለሀበዩ ሸርሕ፣ ለውቁል ወፍድ ሕኩመት ቅብለት ኮርያ ሐርብ ክልኤ ኮርያ እሰነት 1953 ሐቆለ አክተማ ዲብ ግብለት ኮርያ ጀውለት ወደ ለሀላ እብ ሰልጠቱ ለዐበ ናይ ሰልፍ ውቁል ወፍድ ክምሰልቱ እንደ ሸርሐ፣ እግል አትሓያስ ዕላቃት ክልኤዮት ለሸዐብ ሰኤት ለልሀይብ ክምሰልቱመ አከደ። እሊ ወፍድ እሊ ዲብ ፍንገ ክልኤ ለደውለት ለሀላ ክላፍ እግል ለአጭብብ፣ ዲብ ፍንገ ውቁላም ሰብ ሰልጠት እጅትማዕ እግል ለህሌ ስለል ለቀፍር ክምሰልቱ መሐልሊን ሓድረት ሓለት ጀዚረት ኮርያ ሸርሖ ህለው። ትርክ ቅብላት ስልሓም ሚሊሻ አክራድ ሱሪን ዲብ ለትወድዮ ለህሌት ሐርብ አስክ እለ 25 ዐሳክራ ክምሰል ትቀተለው ዔማታት አክባር ሸርሐያ። ለእብ ወሳይል እዕላም ለትሸረሕ ለሀላ ከበር ለአማ ርኢስ ረጀብ ጠይብ ኦርዶጋን እሊ እግል ዝያድ ክልኤ ሳምን ትሉሉይ ለሀላ ሐርብ ዝያድ 900 ምነ ስልሓም ሚሊሻ ክምሰል ቀተለውመ አከደ። ምናተ ለርኢስ ኦርዶጋን ለህይብ ለሀላ ዕልብ እብ ብዕዳት እንክር ለኢጸብጠ ወሳይል እዕላም አኪደቱ ድሊት ይህሌት። እሎም እብ አሜሪካ ለልሰደው ዲብ ቅብለት ምውዳቅ ጸሓይ ዕስኩራም ለህለው ስልሓም ሚሊሻ እግል አርየሞት አውማ እግል ደውሸሾት ዲብለ ሐልፈ ወርሕ የናይር ዐመልየት ክምሰል አንበተትመ ልትዘከር። ለዐመልየት ምን ብዝሓት ድወል መቃወመት ሳደፋ ምንመ ህሌት ትርግራ ክምሰል ኢትትወለብ ምናመ ህዬ ተአክድ ህሌት። እት ለበዝሐ ከፈፍል ሩስያ ትትርኤ ለሀላ በረድ ወቀርሲስ ለተሓበረ ዲብ ሓለት ጀው ኢፋሎተ 10 ዲግሪ ሰንቲግሬድ ክምሰል በጽሐት ወዲብ አዳም ወወራት ሐረከት መታክል ካልቀት ክምሰል ህሌት ዔማታ ሸርሐ። እለ ምነ ልምድት ሓለት ጀው ለትፈንቴት ሓለት ዲብ መዲነት ሞስኮ 62 ሰንቲሜተር መትወቃዕ ለቡ በረድ ክሙር ክምሰል ሀላ ለሸርሐው ሰብ ሰልጠት ሩስያ፣ እብ ሰበቡ ኦሮ ነፈር መይት ዲብ ሀላ፣ ብዝሓም ብዕዳም ዲብ እስብዳልየት ልትዐቀቦ ክምሰል ሀለውመ አከደው። እምበል እለ ሓለት ጀው እለ ለሰበበተ መደረት ሐረከት መዋሰላት ምን ለውሕዶ ስያብ 20 ነፈር ክምሰል ተሓከረው ለሰብ ሰልጠት አከደው። እሊ ቅርሲስ እሊ ዲብ ለአታልያ ሰለስ ምዕል እግል ለአተላሌ ክምሰልቱ ለሸርሐው ምእምረት ሜትሮሎጂ ሩስያ ለከሳይራ እግል ልዕበ ክምሰል ቀድርመ ዋግመው። እት ሩስያ ሌጠ እንዴ ኢገብእ ዲብ ብዕዳት ድዋራት አውሮፓመ እለ ለሸቢህ ሓለት ጀው ትትርኤ ክምሰል ህሌት ተቃሪር ለአክዶ። እት ግብለት አፍሪቅያ መዲነት ኬፕ ታውን ልትርኤ ለሀለ ሕዲነ ማይ ሲቶ እግል ስያሐት እዴ ክምሰል ወዳድያ ዔማታት አክባር ሸርሐ። አስክ እላ እግላ ከሳር እብ ዋድሕ ለሸርሕ ሐብሬ እሕሳእየት እቅትሳድ ምንመ ኢትሸርሐ፣ ዐደድለ ዲብለ መዲነት ለልአቱ ቤጽሐት እብ ሰር እግል ልንቀስ ክምሰል ቀድርመ ልትዋገም። ቀደም እለ ዕስ ተውዝዕ ማይ ለአንበተት እዳራት ለመዲነት እግል ዎሮ ነፈር ዲብ ምዕል 50 ሊትር ክምሰል አጀዘት እግሉመ ልትሀደግ ህለ። ለእዳረት እግል ፈናድቅ ወሀይበት ከደማት መአሰሳት ለልትወዘዕ ማይ እብ ዕስ ዲብ ከይል መታብዐት ወዴ እቱ ሰበት ህሌት ቤጽሐት እብ ኢረኪብ ማይ ልጀረሶ ክምሰል ሀለውመ መተቅብለት አከደው። እት ግብለት አፍሪቅያ ስያሐት 9 ምእታይት ምን ዕሙማይ እተይ እቅትሳድ ክምሰል ትከምክም ልትአመር። ለመዲነት አስክ ወርሕ አብሪል ዝላም ሐቆለ ኢረክበት መሻክል እቅትሳድ እግል ልሳድፋ ክምሰል ቀድር ምን ቅሩብ ሓላት ለባካት ለደሉ ጀሃት ፈርሀቶም ሸርሕ ሀለው። ለሰበብ ምሽክለት ዲብ ድወል ግብለት አፍሪቅያ ትትርኤ ለህሌት ጀፋፍ ክምሰል ቱ ለሸርሐው ተቃሪር፣ ዲብ ብዕዳት ድወልመ ሕድ ለሸቢህ መሻክል እግል ልሳድፍ ክምሰል ቀድር ለአተንብሆ። ሓይሳም ወሓይሳት መተቅብለትና እግል ዮም ምሴት ዱሉይ ለዐለ አክባር ዲላ ታመ። ሰላመት ንትርኤ።